ພີ່ນ້ອງ ສະຫວັດດີຄ່ະ ພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນໃນຊ່ວງຍາມບ່າຍໆເນາະ ພີ່ນ້ອງເນາະ. ມື້ນີ້ສາວຕຸກອັດຄລິບຂ້ອນຂ້າງຊ້າເນາະ ພີ່ນ້ອງ ເພາະວ່າຄົນນ້ອຍບໍ່ຍອມນອນ ພີ່ນ້ອງເອີຍ. ມື້ນີ້ເພິ່ນນອນຕື່ນສວຍເນາະ ພີ່ນ້ອງເນາະ. ກວ່າຊິຍົວະໃຫ້ເພິ່ນນອນໄດ້ກະພໍດີບ່າຍກວ່າໆແລ້ວເນາະ ພີ່ນ້ອງເນາະ. ມາພີ່ນ້ອງ ມາມື້ນີ້ສາວຕຸກກໍມີເລື່ອງລາວດີໆເນາະ ພີ່ນ້ອງເນາະ, ເລື່ອງລາວດີໆ ແລະ ເປັນເລື່ອງທີ່ຂ່າວດີສຳລັບຊາວ ສປປ ລາວ ທີ່ຢູ່ທີ່ເຊລະນອງເນາະ ພີ່ນ້ອງເນາະ. ຂ່າວດີຫຍັງ? ຂ່າວດີນັ້ນກໍຄືເປັນຂ່າວດີທີ່ທາງພໍ່ຄູພານ້ອງທິດາລາວ ແລະ ຄອບຄົວໄປແຈກຜ້າຫົ່ມ, ເຂົ້າຕົ້ມເຂົ້າໜົມ ແລ້ວກະຢາສາມັນປະຈຳບ້ານໃຫ້ກັບຊາວບ້ານເນາະ ພີ່ນ້ອງເນາະ. ເຊິ່ງສາວຕຸກເຫັນແລ້ວ ສາວຕຸກກະດີໃຈ ແລ້ວກະມີຄວາມສຸກແທນຊາວບ້ານເນາະ ພີ່ນ້ອງເນາະ. ຄືແບບວ່າຈະມີຜ້າຫົ່ມໜາໆ ຈະມີຢາກິນ ຈະມີເຂົ້າໜົມເຂົ້າຕົ້ມກິນແລ້ວເນາະ ພີ່ນ້ອງເນາະ. ສາວຕຸກເຫັນແລ້ວ ແລ້ວກະດີໃຈແທນເນາະ ພີ່ນ້ອງ. ແລ້ວການໄປໃນຄັ້ງນີ້ ພີ່ນ້ອງ ທາງຊາວບ້ານກໍພາກັນຫຼັ່ງໄຫຼເຂົ້າມາຕ້ອນຮັບເນາະ ພີ່ນ້ອງເນາະ ດ້ວຍຄວາມອົບອຸ່ນ ແລ້ວກະດ້ວຍຄວາມແບບວ່າມີຄວາມຫວັງທີ່ຈະໄດ້ຜ້າຫົ່ມອົບອຸ່ນໃນລະດູໜາວແບບນີ້ເນາະ ພີ່ນ້ອງເນາະ. ຄືແບບວ່າສາວຕຸກເຫັນແລ້ວ ແລ້ວກະແບບວ່າເຫັນແລ້ວກະສົງສານເນາະ ພີ່ນ້ອງເນາະ, ສົງສານເດັກໆເນາະ ພີ່ນ້ອງ. ຄືແບບວ່າແຕ່ລະຄົນນະ ມານະ ບໍ່ໄດ້ມີເສື້ອແຂນຍາວໃສ່ເລີຍ ພີ່ນ້ອງ, ມີຕັ້ງແຕ່ຜູ້ໃສ່ເສື້ອຂາສັ້ນ ເສື້ອແຂນສັ້ນ ສົ້ງຂາສັ້ນເນາະ ພີ່ນ້ອງເນາະ. ເຫັນແລ້ວ ແລ້ວກະອີ່ຕົນ ພີ່ນ້ອງ. ນີ້ເປັນຄວາມໂຊກດີຂອງຊາວບ້ານເນາະ ພີ່ນ້ອງເນາະ ທີ່ທາງພໍ່ຄູສີວິໄລນະ ເພິ່ນໄປຮອດໄປເຖິງແລ້ວເນາະ ພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເນາະ ພີ່ນ້ອງ. ເປັນຄລິບທີ່ທາງພໍ່ຄູນະ ເອົາຜ້າຫົ່ມ ແລ້ວກະເອົາເຂົ້າຕົ້ມເຂົ້າໜົມ ຫຼື ຢາສາມັນປະຈຳບ້ານໄປແຈກໃຫ້ກັບຊາວບ້ານເນາະ ພີ່ນ້ອງເນາະ. ໄປພີ່ນ້ອງ ເຮົາໄປຊົມຄລິບນີ້ໄປນຳກັນເລີຍເດີ. ນີ້ພີ່ນ້ອງ ມາຕາມສັນຍາ ຜ້າຫົ່ມ ຂະໜົມ ຢາສາມັນປະຈຳບ້ານ ເປັນຂອງຂວັນປີໃໝ່ຊາວເຜົ່າມັງກອນ ເມືອງນອງ ສປປ ລາວເນາະ ພີ່ນ້ອງເນາະ. ລອຍຍິ້ມຂອງຄົນລໍ ນີ້ພີ່ນ້ອງ. ທາງແມ່ເພິ່ງເພິ່ນກະສອນວິທີການກິນຢາໃຫ້ກັບຊາວບ້ານເນາະ ພີ່ນ້ອງເນາະ. ຈະມີພວກຢາ ໜ້າຈະເປັນຢານ້ຳ ຢາເດັກນ້ອຍແດ່ ມີຢາປາລາ ຢາພວກຢາເຈັບຫອກເຈັບພີ້ ຢາແກ້ໄຂ້ເນາະ ພີ່ນ້ອງເນາະ. ອັນນີ້ທາງແມ່ເພິ່ງເພິ່ນກະສອນວິທີກິນໃຫ້ກັບຊາວບ້ານເນາະ ພີ່ນ້ອງເນາະ. ຄືກັນ ເຈັບຫົວຄືກັນ ກິນເຂົ້າ ກິນເຂົ້າແລ້ວ ກິນເຂົ້າບໍ່ແຊບ ເປັນຫວັດ. ດຽວ ດຽວ ບ້ານເນາະ. ມາຕະຫຼອດ ມາຢູ່ນີ້ກໍໄດ້ ເດີ ເຂົ້າໄປນັ້ນແຫຼະ. ນີ້ຄືທີມຄະນະບໍລິຫານໝູ່ບ້ານຄັບ ຮັບເອົາຜ້າຫົ່ມໄປເພື່ອທີ່ຊິໄປແຈກຕໍ່ ແຈກຕໍ່ໃຫ້ຊາວບ້ານ ແຈກຕໍ່ໃຫ້ລູກບ້ານ ເພາະວ່າຕອນນີ້ລູກບ້ານເພິ່ນຂຶ້ນມາບໍ່ທັນຄົບເນາະ ບໍ່ທັນຄົບ ແລ້ວກໍຍັງບໍ່ທັນໄດ້ຄັດເລືອກ ເພິ່ນບໍ່ທັນໄດ້ຄັດເລືອກວ່າຜູ້ໃດຊິໄດ້ເນາະ ເນື່ອງຈາກວ່າຜ້າຫົ່ມເຮົາມີແຄ່ 40 ຜືນຄັບພີ່ນ້ອງຄັບ ຜ້າຫົ່ມມີແຄ່ 40 ຜືນ ເອົາມາໄດ້ແຄ່ນີ້ອີ່ຫຼີຄັບ ກໍເລີຍບໍ່ຄົບກັນເນາະນະຄັບ ເມື່ອບໍ່ຄົບກັນກໍເລີຍຕ້ອງຈຳເປັນຕ້ອງເປັນຈັ່ງຊີ້ຄັບພີ່ນ້ອງຄັບ. ກິນຂະໜົມແລ້ວເກັບ ບໍ່ເກັບຂະຫຍະນີ້ເດີ ເກັບຂະຫຍະນີ້ເດີ ບໍ່ເກັບຂີ້ເຫຍື້ອນັ້ນນະ ຊິຈ່າຍຢາບໍ່? ແມ່ນລະ ນີ້ພີ່ນ້ອງ ກໍຈະເປັນປະມານນີ້ເນາະພີ່ນ້ອງເນາະ ຄືທາງຊາວບ້ານກໍພາກັນຫຼັ່ງໄຫຼເພື່ອມາຕ້ອນຮັບທາງຄອບຄົວສີວິໄລ ແລ້ວກໍມາລໍຮັບ ຜ້າຫົ່ມ ເຂົ້າຕົ້ມຂະໜົມ ແລະ ຢາສາມັນປະຈຳບ້ານເນາະ ພີ່ນ້ອງເນາະ. ເຊິ່ງທາງພໍ່ຄູກະ ທາງທີມງານກະຄືພາກັນແຈກຢາຍເຂົ້າຕົ້ມຂະໜົມລຽບຮ້ອຍແລ້ວພີ່ນ້ອງ ແຈກຢາຍເຂົ້າຕົ້ມຂະໜົມ ແລ້ວກະແຈກຢາຍຢາເນາະ ພີ່ນ້ອງເນາະ. ແລ້ວກະທາງແມ່ເພິ່ງເພິ່ນກະສອນວິທີການກິນຢາໃຫ້ແກ່ເດັກນ້ອຍ ແລ້ວກະໃຫ້ກັບຜູ້ເຖົ້າເນາະ ພີ່ນ້ອງເນາະ ເພາະວ່າຢູ່ທີ່ຊົນນະບົດເນາະ ພີ່ນ້ອງເນາະ ແບບວ່າເຂົາເຈົ້າກໍບໍ່ຮູ້ວິທີການກິນຢາປານໃດເນາະ ພີ່ນ້ອງ. ທາງແມ່ເພິ່ງເພິ່ນກະສອນວິທີກິນໃຫ້ກັບເຂົາເຈົ້າເນາະ ພີ່ນ້ອງເນາະ. ພໍແຈກຢາຍເຂົ້າຕົ້ມຂະໜົມລຽບຮ້ອຍແລ້ວ ແຈກຢາຍຢາລຽບຮ້ອຍແລ້ວ ແລ້ວກະເພິ່ນກະຈະຢາຍຜ້າຫົ່ມຕໍ່ເນາະ ພີ່ນ້ອງເນາະ. ຄືທາງຜ້າຫົ່ມກະຄືແບບວ່າທາງຊາວບ້ານນະຫຼາຍພີ່ນ້ອງ ພໍ່ຄູເພິ່ນວ່າ ເພິ່ນບອກວ່າທາງຊາວບ້ານນະຄ່ອນຂ້າງແບບວ່າຫຼາຍເນາະ ພີ່ນ້ອງ. ແລ້ວຜ້າຫົ່ມທີ່ເຂົາເຈົ້າໄດ້ມາກະບໍ່ຄົບຕາມຄົວເຮືອນຂອງແຕ່ລະຄົນເນາະ ພີ່ນ້ອງ. ກະຄືຕ້ອງມີການຄັດເລືອກວ່າຄອບຄົວໃດທີ່ຈະໄດ້ຜ້າຫົ່ມໄປເນາະ ພີ່ນ້ອງເນາະ. ເພິ່ນກະຈະຄັດເລືອກແບບວ່າ ໜ້າຈະໄປຄັດເລືອກແບບວ່າຄົນທີ່ເຂົາເຈົ້າມີຢູ່ແລ້ວ ກະຄືບໍ່ພາວເອົາໃຫ້ເນາະ ພີ່ນ້ອງເນາະ ເອົາໃຫ້ຄົນເຂົາເຈົ້າທີ່ຍັງບໍ່ມີນະ ພີ່ນ້ອງ. ສ່ວນຄົນທີ່ມີແລ້ວກະຄືຍັງບໍ່ໃຫ້ ຖ້າເອົາພາຍຫຼັງ ໜ້າຈະເປັນປະມານນີ້ເນາະ ພີ່ນ້ອງເນາະ. ໂອ້ຍ ພີ່ນ້ອງ ພໍສາວຕຸກເຫັນແລ້ວ ພີ່ນ້ອງ ສາວຕຸກກະມີຄວາມສຸກ ແລ້ວກະຂອບຄຸນເນາະ ພີ່ນ້ອງເນາະ ຂອບຄຸນແທນຊາວບ້ານເນາະ ພີ່ນ້ອງ ທີ່ທາງພໍ່ຄູນະໄປຮອດໄປເຖິງແລ້ວ ພີ່ນ້ອງ. ຄິດເບິ່ງນະ ພີ່ນ້ອງ ອາກາດໜາວໆແບບນີ້ນະ ທາງຊາວບ້ານຄືຊິລໍຄອຍການຊ່ວຍເຫຼືອ ຄືຈະລໍຄອຍຢາກໄດ້ຜ້າຫົ່ມເພື່ອໄປຕຸ້ມແກ້ໜາວເນາະ ພີ່ນ້ອງເນາະ. ຂະໜາດສາວຕຸກຢູ່ໃນເຮືອນນະ ມີຜ້າຫົ່ມນະ ສາວຕຸກຍັງໜາວເລີຍ ພີ່ນ້ອງ. ຄິດໃສ່ນະ ຄົນທີ່ເຂົາເຈົ້າຍັງບໍ່ມີນະ ພີ່ນ້ອງ ຄິດເຫັນແລ້ວ ແລ້ວກະອີ່ຕົນສົງສານເນາະ ພີ່ນ້ອງເນາະ. ເບິ່ງແຕ່ເດັກນ້ອຍ ພີ່ນ້ອງ ມາຮັບກະຄືມາຮັບເຂົ້າຕົ້ມຂະໜົມແຕ່ລະຄົນນະ ບໍ່ມີຮອດເສື້ອແຂນຍາວໃສ່ ພີ່ນ້ອງ. ເຫັນແລ້ວ ແລ້ວກະອີ່ຕົນສົງສານເນາະ ພີ່ນ້ອງເນາະ. ຄືທາງພໍ່ຄູເພິ່ນກະໃຫ້ເທົ່າທີ່ມີເນາະ ພີ່ນ້ອງເນາະ ເພາະວ່າຖ້າຫາກວ່າຈະຊື້ມາໃຫ້ໄດ້ເບິດທຸກຄົວເຮືອນກະຄືຊິບໍ່ໄຫວ ພີ່ນ້ອງ. ເພິ່ນກະໃຫ້ເທົ່າທີ່ເພິ່ນມີ ຄົນໃດທີ່ມີກະບໍ່ພາວໃຫ້ເນາະ ພີ່ນ້ອງເນາະ ເອົາໃຫ້ຄົນທີ່ເຂົາຍັງບໍ່ມີກ່ອນເນາະ ພີ່ນ້ອງເນາະ. ເຊິ່ງເປັນສິ່ງທີ່ຍຸຕິທຳສຸດແລ້ວເນາະ ພີ່ນ້ອງ. ເຊິ່ງສາວຕຸກເຫັນແລ້ວ ສາວຕຸກກະມີຄວາມສຸກເນາະ ພີ່ນ້ອງເນາະ ມີຄວາມສຸກແລ້ວກະດີໃຈ ພີ່ນ້ອງ. ແລ້ວຢາທີ່ເພິ່ນເອົາໄປແຈກຢາຍກະມີຢາທິບຟີ ຢາຊາລາເນາະ ພີ່ນ້ອງເນາະ ແລ້ວກະມີຢາສຳລັບເດັກນ້ອຍນະ ພີ່ນ້ອງ. ເຊິ່ງທາງຊາວບ້ານກະບໍ່ຮູ້ວິທີກິນເນາະ ພີ່ນ້ອງເນາະ ທາງແມ່ເພິ່ງກະສອນວິທີກິນນະ ພີ່ນ້ອງ. ສາວຕຸກເຫັນແລ້ວ ແລ້ວກະຮູ້ສຶກຂອບຄຸນແທນຊາວບ້ານເນາະ ພີ່ນ້ອງເນາະ ທີ່ທາງພໍ່ຄູນະໄປຮອດໄປເຖິງແລ້ວເນາະ ພີ່ນ້ອງເນາະ. ເຮົາກະມາຄອຍຊົມ ມາຄອຍຕິດຕາມກັນໄປ ພີ່ນ້ອງ ວ່າພໍ່ຄູນະຈະໄປໝູ່ບ້ານໃດແດ່ເນາະ ພີ່ນ້ອງເນາະ. ເຊິ່ງທາງພໍ່ຄູເພິ່ນກະຈະເບິ່ງໄປຕາມໝູ່ບ້ານໃດທີ່ມີຄວາມລຳບາກ ເພິ່ນກະຈະເລືອກໄປໝູ່ບ້ານນັ້ນເນາະ ພີ່ນ້ອງເນາະ. ເຮົາກະມາຄອຍຊົມ ມາຄອຍຕິດຕາມກັນໄປ ພີ່ນ້ອງ ວ່າທາງພໍ່ຄູນະຈະໄປໝູ່ບ້ານໃດຕໍ່ເນາະ ພີ່ນ້ອງເນາະ. ໂອເຄ ພີ່ນ້ອງ ສຳລັບຄລິບນີ້ ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເນາະ ພີ່ນ້ອງເນາະ. ຝາກໃຫ້ພີ່ນ້ອງຊ່ວຍກົດໄລ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.